ສະຫວັດດີ ແລະກໍສະບາຍດີພີ່ນ້ອງທັງຝັ່ງລາວ ແລະຝັ່ງໄທເນາະ. ມື້ນີ້ເຮົາຊິພາໄປເບິ່ງເຂື່ອນໄຟຟ້າເມືອງປາກລາຍ ພີ່ນ້ອງປ້ອງປາຍ. ແລະແລ້ວກໍຮອດທາງເຂົ້າພີ່ນ້ອງ. ຕົງໄປນີ້ກໍຊິໄປໄຊຍະພີ່ນ້ອງ, ລ້ຽວຂວາເຂົ້າມານີ້ກໍຄືໄປເຂື່ອນໄຟຟ້າເມືອງປາກລາຍເນາະ. ໄລຍະທາງຈາກປາກທາງໄປຫາຍັງເຂື່ອນນີ້ ຊິຢູ່ປະມານ 6-7 ກິໂລເດີພີ່ນ້ອງເດີ. ຖະໜົນຫົນທາງກໍ ໂອ້ ສະດວກສະບາຍ. ອັນນີ້ຄືອານິສົງແຫ່ງການເພິ່ນມາສ້າງເຂື່ອນ ມາສ້າງສະພານເນາະພີ່ນ້ອງເນາະ, ກໍເລີຍໄດ້ທາງດີ ແລ້ວກໍງາມໆ ພີ່ນ້ອງ. ບັນຍາກາດຂ້າງທາງນີ້ບໍ່ຕ້ອງຫ່ວງນະຄະ, ຈະເລີນຫູຈະເລີນຕານະຄະພີ່ນ້ອງ, ເບິ່ງເອົາໂລດ. ໂອ້ຍ ຄັກອີ່ຫຼີ ເອີດເຕີດ. ເອົາເປັນວ່າມື້ນີ້ເຮົາຊິພາພີ່ນ້ອງໄປເບິ່ງ, ໄດ້ຍິນຂ່າວວ່າຂົວຂ້າມນ້ຳຂອງແຫ່ງທີສອງຂອງເມືອງປາກລາຍນີ້ແລ້ວແລ້ວ. ປະໂທ້ ມີຮອດຕະຫຼາດພີ່ນ້ອງ, ເບິ່ງກັນນະ ນ້ຳພຸນເດ້ບາດນີ້. ເພາະວ່ານີ້ກໍຄືສະພານເນາະ, ຂົວຂ້າມນ້ຳພຸນ. ໂອ້ ເພິ່ນມາແຕ່ກີ້ພັດບໍ່ເປັນຈັ່ງຊີ້ເດ້ພີ່ນ້ອງ, ອັນນີ້ຈະເລີນຄັກຈະເລີນແດ່. ໂອ້ ນີ້ລະເຂົາວ່າຄວາມຈະເລີນເຂົ້າມາຫາລຽບຮ້ອຍນະຄະພີ່ນ້ອງ. ໄລຍະທາງຈາກປາກທາງເຂົ້າມາຫາເຂື່ອນໄຟຟ້ານ້ຳເມືອງປາກລາຍນີ້ ຊິຢູ່ປະມານ 6 ເຖິງ 7 ຫຼັກເດີພີ່ນ້ອງ, 6-7 ກິໂລນະ ປະມານນັ້ນເນາະ. ຢູ່ລາວເຂົາເຈົ້າຊິເອີ້ນຫຼັກເນາະ. ເບິ່ງອັນ ເຂົາເຈົ້າກ່ຽວເຂົ້າແລ້ວແລ້ວພີ່ນ້ອງ. ໂອ້ຍ ງາມຫຼາຍ ສະອອນເດ້ ດຽວນີ້ສະອອນທາງ. ໄດ້ຍິນຂ່າວວ່າສະພານນີ້ຈອດກັນແລ້ວເນາະ, ຂົວນີ້ຈອດກັນແລ້ວ. ພາສາລາວເຂົາເຈົ້າເອີ້ນວ່າຈອດກັນເນາະ, ຈົບກັນ ອີ່ຫຍັງປະມານນີ້ກັບຝັ່ງນັ້ນເນາະ. ພາສາໄທນີ້ກໍຊິວ່າໄປເຖິງຝັ່ງນູ້ນແລ້ວ ອີ່ຫຍັງປະມານນີ້ລະເນາະ. ຂ້ອຍມາຢູ່ລາວດົນ ຂ້ອຍກໍຊິລືມສັບພາສາໄທແລ້ວພີ່ນ້ອງ. ເບິ່ງນີ້ລະ ເຂົາເຈົ້າມາສ້າງທີ່ພັກ ສ້າງອາຄານລໍໃນການເຮັດເຂື່ອນເດ້ພີ່ນ້ອງ. ຕອນນີ້ເຂື່ອນຍັງບໍ່ເກີດເດີຄ່ະພີ່ນ້ອງເດີ, ເພາະວ່າເພິ່ນກຳລັງເຮັດຂົວຢູ່ເນາະ. ຂົວນີ້ເປັນຂົວແຫ່ງທີສອງຂອງເມືອງປາກລາຍເນາະ. ອັນໜຶ່ງນີ້ຢູ່ທີ່ເມືອງປາກລາຍ ຢູ່ໃນຕົວເມືອງປາກລາຍເນາະ, ອອກໄປຈັກໜ່ອຍຊິໄປທາງແກ່ນທ້າວເນາະ, ອັນນັ້ນເປັນຂົວອັນທີໜຶ່ງເນາະ. ອັນນີ້ຄືຂົວອັນທີສອງເນາະ ທີ່ຢູ່ລະຫວ່າງບ້ານສຸວັນນະພູມເນາະ, ເລີຍບ້ານນ້ຳລິນອອກມາເນາະ ໄປໄຊຍະຫວາ. ແຕ່ວ່າຖ້າມາຈາກໄຊຍະກໍຊິເລີຍບ້ານຫາດດ້າຍ ບ້ານນ້ຳພຸນເຂົ້າມາພີ້ລະ. ສະພານແຫ່ງນີ້ນີ້ເພິ່ນເຮັດນຳໃຊ້ໃນການສ້າງເຂື່ອນໄຟຟ້າເນາະ. ພີ່ນ້ອງ ງາມ ເບິ່ງດູລະ ຮອດແລ້ວ. ໂອ້ຍ ອອນຊອນຄັກບໍ່ພີ່ນ້ອງ ກະດອກກະເດືອ. ອັນນີ້ເພິ່ນສ້າງຈອດກັນເລີຍເດ້ພີ່ນ້ອງ, ແຕ່ວ່າເຮົາບໍ່ສາມາດທີ່ຊິເອົາລົດຂ້າມໄປໄດ້, ເພິ່ນບໍ່ທັນໄດ້ອະນຸຍາດເນາະ, ເພາະວ່າຕອນນີ້ເພິ່ນກຳລັງຢູ່ໃນຂັ້ນຕອນການເກັບລາຍລະອຽດຂອງສະພານ ວ່າໝ່ອງໃດດີ ໝ່ອງໃດບໍ່ດີນະ. ເພາະສະນັ້ນຢ່າຟ້າວສວດລວດເດ້ພີ່ນ້ອງເອີຍ, ເຂົາເຈົ້າເຂົ້າໄປແລ້ວເຂົາເຈົ້າຮ້າຍກໍ ເບິ່ງພູເຂົາຫີນປູນ ຝັ່ງນັ້ນຊິເປັນຝັ່ງວຽງຈັນເດ້ພີ່ນ້ອງ. ໄດ້ຍິນເພິ່ນວ່າຂ້າມໄປຝັ່ງນັ້ນນີ້ຊິເປັນເມືອງຂີ ບ້ານເມືອງຂີພະນະ ຫຼືເມືອງແມດນີ້ລະພີ່ນ້ອງ. ຖ້າເວົ້າອີ່ຫຍັງຜິດກໍຕ້ອງຂໍໂທດຂໍອະໄພເນາະ, ເພາະວ່າແອດມິນນີ້ເປັນຄົນໄທ ແຕ່ວ່າກໍອາດຊິບໍ່ຮູ້ ອາດຊິເວົ້າຫຼາຍ ອາດຊິເວົ້າຜິດ ກໍຕ້ອງຂໍອະໄພເນາະ. ຄັນຜູ້ໃດຮູ້ກໍຄອມເມັນມາບອກແດ່ເດີວ່າແອດມິນເວົ້າຖືກບໍ່ເນາະ. ຖ້າຂົວແຫ່ງນີ້ເສັດເນາະ ປະຊາຊົນກໍຊິໄດ້ໃຊ້ ແລ້ວກໍຊິໄດ້ຂ້າມໄປຍັງເມືອງແມດນັ້ນລະພີ່ນ້ອງ. ໄປເມືອງແມດ ໄປວັງວຽງໄດ້ເດ້ພີ່ນ້ອງ. ໄປເມືອງເຟືອງກ່ອນ ເພິ່ນວ່າ ໄປຮອດເມືອງເຟືອງ ແລ້ວກໍຕໍ່ໄປຍັງອັນເມືອງວັງວຽງພຸ້ນລະພີ່ນ້ອງ. ເພາະວ່າມັນ ຖະໜົນເສັ້ນນີ້ນີ້ເປັນທາງລັດວ່າຊັ້ນໄປ. ແຕ່ວ່າຕອນນີ້ນີ້ເພິ່ນຍັງບໍ່ໃຫ້ລົດສ່ວນໂຕ ຫຼືປະຊາຊົນຂ້າມໄປເນາະ ເພາະວ່າມັນຍັງບໍ່ແລ້ວນະຄະ. ແຕ່ວ່າສະພານນີ້ເພິ່ນເຮັດນຳໃຊ້ເພື່ອຂົນອຸປະກອນການສ້າງເຂື່ອນ ເພາະວ່າສັງເກດເບິ່ງວ່າສະພານນີ້ເພິ່ນບໍ່ມີແນວກັ້ນເທິງຫົວເດ້ ເພິ່ນສາມາດຮັບນ້ຳໜັກໄດ້ນະ ຄິດວ່ານະ. ຈອດກັນເລີຍເດ້ພີ່ນ້ອງ ມື້ນີ້ງາມໆ ຊູມໃຫ້ເບິ່ງເດີພີ່ນ້ອງເດີ. ເພາະວ່າຫຍັງ? ເພາະວ່າເຮົາເຂົ້າໄປໃກ້ບໍ່ໄດ້ ເພາະວ່າມັນຊິເປັນການລະລາບລະລ່ວງໂຄງການຂອງເພິ່ນເນາະ ມັນບໍ່ເໝາະສົມເນາະພີ່ນ້ອງເນາະ. ເພາະສະນັ້ນຜູ້ໃດໄປຜູ້ໃດມາກໍຢ່າຟ້າວກັນສວດລວດໄປເບິ່ງເດີພີ່ນ້ອງເດີ ໃຫ້ຢູ່ໃນກົດກະຕິກາມາລະຍາດຂອງການຊົມເນາະພີ່ນ້ອງເນາະ. ເພາະວ່າຊ່ວງນີ້ນີ້ມັນຢູ່ໃນຂັ້ນຕອນການເກັບລາຍລະອຽດຂອງສະພານເນາະພີ່ນ້ອງເນາະ ວ່າມັນໝ່ອງໃດດີ ໝ່ອງໃດບໍ່ດີ ຊ່າງເພິ່ນກໍຊິເກັບລາຍລະອຽດ. ບາງທີຂ້ອຍຊູມມາພີ່ນ້ອງເອີຍ ແຕ່ເຫັນສ່ຳນີ້ກໍຍັງວ່າງາມແລ້ວພີ່ນ້ອງ ແຕ່ຄັນເຫັນໃກ້ໆນີ້ຊິບໍ່ຄັກປານຫຍັງຕິຫັ້ນນະ. ເອົາເປັນວ່າກົດຕິດຕາມໄວ້ເດີພີ່ນ້ອງເດີ ແລ້ວຖ້າມັນແລ້ວນີ້ ຂ້ອຍຊິພາມາເບິ່ງອີກເທື່ອໜຶ່ງເນາະ. ໃນຖານະຂ້ອຍຢູ່ໃກ້ ຂ້ອຍຄືຊິໄດ້ມາເບິ່ງຢູ່ດອກພີ່ນ້ອງ. ນີ້ຂະໜາດເບິ່ງຢູ່ໄກໆເດ້ພີ່ນ້ອງເອີຍ ຍັງງາມປານນີ້ເນາະ. ຊ່ວຍໄປຢູ່ໃກ້ໆນີ້ ມັນຊິງາມສ່ຳໃດ ຊິພະຍາຍາມຊູມໃຫ້ເບິ່ງເດ້ພີ່ນ້ອງ ເພາະວ່າຫຍັງ ເພາະວ່າບໍ່ກ້າເຂົ້າໄປໃກ້ເພິ່ນ ແຕ່ວ່າກໍຊິຂໍອະນຸຍາດເພິ່ນເຂົ້າໄປໝ່ອງຊິຮອດນີ້ຢູ່ດອກນີ້ ໝ່ອງທີ່ເພິ່ນຂຽນປ້າຍໄວ້ວ່າເຂື່ອນໄຟຟ້າເນາະ ເຂື່ອນໄຟຟ້າເມືອງປາກລາຍນະນາ ພີ່ນ້ອງນະ ເພາະວ່ານີ້ ກໍຂໍເພິ່ນເຂົ້າມານີ້ ເພິ່ນກຳລັງຊິເກັບລາຍລະອຽດເດ້ພີ່ນ້ອງ ເຫັນບໍ່ ເກັບລາຍລະອຽດ ເອົາເປັນວ່າກົດຕິດຕາມໄວ້ ຄັນຫາມື້ໃດແລ້ວ ຂ້າພະເຈົ້າຊິມາຖ່າຍໃຫ້ເບິ່ງເດີພີ່ນ້ອງເດີ. ເບິ່ງແດ່ ໂອ້ ງາມກະດອກກະເດຍ ນີ້ຂະໜາດທັນໄດ້ແລ້ວເດ້ພີ່ນ້ອງ ສ່ວນແລ້ວຊິເຮັດດີສ່ຳໃດ ໂອ້ ເອົາ ພໍ້ກັນໃໝ່ຄລິບໜ້າ.